ສະບາຍດີພີ່ນ້ອງ ພໍ້ກັນຢູ່ປ່າພີ່ນ້ອງເອີຍ. ມື້ນີ້ຕັ້ງໃຈມາຫາເຫັດໂດຍສະເພາະພີ່ນ້ອງເອີຍ. ເດືອນ 12 ເນາະ ເປັນເດືອນລາວ ຫຼືວ່າເດືອນທາງສາສະໜາ ເດືອນ 12 ເດືອນ 12 ອອກໃໝ່ພີ່ນ້ອງເອີຍ ອອກໃໝ່ຫຼືແຮມເນາະ ກໍລືມ. ແຕ່ວ່າເດືອນວັນທີແມ່ນເດືອນ 11 ວັນທີ 11. ກໍມາຫາເຫັດກັບທີມງານສີ່ຂາ ປຸ້ຍ ໂດ ປີໂປ້ ພີ່ນ້ອງເອີຍ. ຕິດຕາມໄປເບິ່ງນຳກັນເນາະ. ຖ້າຝົນບໍ່ຕົກມັນກໍແຫ້ງເບິດແລ້ວລະ ແຕ່ປີນີ້ໂຊກດີ ຝົນຍັງນຳລົງມາອີກເທື່ອໜຶ່ງ ຕົກລົງມາອີກ. ເຫັນໃນປ່າສູງ ດຽວກໍຊິໄປເລາະເບິ່ງເຫັດບາດນີ້ ຊິໄດ້ຢູ່ບໍ່ຫຼືແນວໃດ. ມັນຮ້ອນແບບນີ້ມັນແນ່ນອນຢູ່ແລ້ວເລື່ອງເຫັດອອກນະ ເພາະວ່າຕາມປົກກະຕິພາຍຸເບິດມັນກໍຈະໜາວມາເລີຍ ແຕ່ວ່ານີ້ມັນອ້າວ ຮ້ອນອ້າວ ຮ້ອນອົບໆ ແບບເຫັດອອກ ໜອງນ້ຳຂຶ້ນມາເພິ່ນອອກອີ່ຫຼີ. ເຫັດເຜິ້ງ ເຫັດເຜິ້ງເຂົ້າລອບສຸດທ້າຍ ເຫັດໄຂ່ລອບສຸດທ້າຍ. ຕາມໄປເບິ່ງ ຊິໄດ້ຈັກດອກມື້ນີ້. ພີ່ນ້ອງແນມມາ ປາດ ເຈີແລ້ວພີ່ນ້ອງເອີຍ. ເຫັນແລ້ວ ເຫັນບໍ່ນີ້ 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 ເປັນຫຍັງໂດ? ເຈີແລ້ວນີ້ພີ່ນ້ອງ. ໂອ້ຍ ເນົ່າແລ້ວບໍ່ຈັກ. ໂອ້ໂຕ ງາມໆເລີຍ ຍັງແຕ່ເນົ່າເລີຍນີ້. ເປື່ອຍນະ ເປື່ອຍນຳ ເອົາອອກເຄິ່ງໜຶ່ງ ເປື່ອຍເຄິ່ງໜຶ່ງ. ນີ້ພີ່ນ້ອງ ນີ້ ນີ້ໆໆ ງາມໆເລີຍນີ້. ງາມເລີຍ ຂາງາມໆ ເຫັດເຜິ້ງ ເຫັດເຜິ້ງເຂົ້າ ເຫັດເຜິ້ງເຂົ້າພີ່ນ້ອງ. ເຫັນສອງດອກນະ ຫາຕໍ່ໄປພີ່ນ້ອງ. ມັນຊິບໍ່ມີສອງດອກດອກ ມັນຕ້ອງມີຫຼາຍກວ່ານີ້. ເຫັດເຜິ້ງເຂົ້າລະດູສຸດທ້າຍແລ້ວ ລະດູສຸດທ້າຍພີ່ນ້ອງ. ອອກລະດູສຸດທ້າຍແລ້ວແຫຼະ. ເຈົ້າກໍເກັບແຖວນີ້ແຫຼະ. ບໍ່ຄ່ອຍມີໃຜມາຫາດອກເນາະ ນອກຈາກນາໃກ້ໆ ເຂົາເຈົ້າມາຕັດໄມ້ມາເຫັນ. ເຈີອີກແລ້ວພີ່ນ້ອງ ດອກໜຶ່ງ. ເຖົ້າບໍ່? ບໍ່ເຖົ້າຕິເນາະ. ດອກນີ້ກໍ ປ້ອງ ອອກມາແລ້ວຄືຢາກເປັນອັນນີ້ເນາະ. ປ້າ ແຕ່ພີ່ນ້ອງ ມັນອອກມາມັນເນົ່າເບິດ ເບິ່ງດູນີ້ ນີ້ໆ ເນົ່າເບິດ ເບິ່ງດູນີ້ ຫຼາຍເລີຍ ເບິ່ງດູ ເນົ່າເບິດນີ້. ປ້າໂຕ ໜ້າເສຍດາຍ ອອກມາແລ້ວມັນເນົ່າ ມັນບໍ່ທັນບານຊ້ຳ ບໍ່ທັນບານແລ້ວເນົ່າກ່ອນລະ. ນີ້ດອກໜຶ່ງ. ປ່ານີ້ມັນກໍອອກຫຼາຍເດີ້ ບໍ່ທັນບານເນົ່າກ່ອນຊ້ຳ. ຄັນແມ່ນບໍ່ເນົ່ານະ ພໍດີງາມ. ດອກຂອງໃດນີ້ ອອກເປັນຈຸ້ມເລີຍນະ ເນົ່າກ່ອນໃຫຍ່ກ່ອນບານ. ເອີ ອີກແລ້ວພີ່ນ້ອງ ສອງສາມດອກລຽນກັນເລີຍ. ປາດໂທ້ ມາອອກຢູ່ນີ້ຕິ. ສາມດອກລຽນກັນເລີຍພີ່ນ້ອງ ດູ ເຫັດ ເຈີອີກແລ້ວ ເຈີອີກແລ້ວ. ແຂງໂປກແບບນີ້ ແຂງໂປກເລີຍແບບນີ້ພີ່ນ້ອງເອີຍ. ນີ້ ແຂງໂປກເລີຍ ເຫັດຈັ່ງໃດ. ແຂງເລີຍແບບນີ້ ໄດ້ເລື່ອງ ຢາກເຈີແບບນີ້ແຫຼະ. ເຈີແບບເນົ່າໆກໍບໍ່ໄຫວ. ຍ່າງໄປຍ່າງມາພີ່ນ້ອງເອີຍ ມາເຫັນອີ່ສັງອັນນີ້ ປາດ ເຖົ້າເບິດແລ້ວບໍ່ຈັກອັນນີ້. ປາດໂທ້ ມານອນຫຍັງຢູ່ນີ້ອັນນີ້ ປາດ ນອນຄັກນອນແນ່ແທ້ພີ່ນ້ອງ. ມານອນຫຍັງຢູ່ນີ້ ໂອ້ໂຫຍ ງາມອີ່ຫຼີ ດູ ມານອນຢູ່ໃນນີ້ ປາດ ດອກນີ້ກະເກືອບເນົ່າ ຍ່າງໄປຍ່າງມາ ມານອນຖ້າຢູ່ ດອກນີ້ຄືຊິເນົ່າແລ້ວແຫຼະ ດອກແນມມາ ປາດ ເກີດຫຼາຍເລີຍ ມັກເນົ່າ ເນົ່າ ເນົ່າເລະ ແຂງປົກຢູ່ເດ້ ດອກນີ້ຍັງແຂງຢູ່. ເນົ່າ ເນົ່າເບິດແລ້ວຊຸມນີ້ ເນົ່າເບິດລະ ເຫັດເຜິ້ງເຂົ້າພີ່ນ້ອງເອີຍ ຍ່າງໄປຍ່າງມາ ອອກຢູ່ໃນບ່ອງເປັນແປ້ນນີ້ແຫຼະ ອອກກັນ ບ່ອນໃດທີ່ເຄີຍເກັບນະ ໄປຫາກະ ບາງໝ່ອງກໍອອກ ບາງໝ່ອງກໍບໍ່ອອກເລີຍ. ມັນຫາກອອກບໍ່ຫຼາຍນະ ອອກສ່ຳນີ້ແຫຼະ ໝ່ອງລະສີ່ຫ້າດອກ ສາມດອກ ສີ່ດອກ ເນົ່ານຳກໍມີ. ຫາເຫັດເນາະນີ້ ເຫັດທີ່ໄດ້ກໍໄດ້ ມັນກະອອກໄປຕາມປ່າຕິ້ວປ່າຫຍັງຫັ້ນລະ. ໄປໃຫ້ຖືກເດ້ຈັ່ງໄດ້ ຖ້າບໍ່ຖືກໝ່ອງກໍບໍ່ເຫັນຄືວ່າຫັ້ນແຫຼະ ເລາະໄປເລື້ອຍໆ ເປັນແປ້ນອອກນີ້ນີ້ ບໍ່ອອກຫົກ ອອກບໍ່ເປັນແປ້ນ ອອກກໍໄດ້ ພີ້ດອກໜຶ່ງພີ່ນ້ອງ ນີ້ໆໆ ຍັງງາມໆຢູ່ເດ້ ເບິ່ງດູ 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 ຍັງງາມໆຢູ່ບໍ່ ລຸ້ນ ນີ້ ພໍໄດ້ຢູ່ພີ່ນ້ອງ ຍັງງາມຢູ່ ແຕ່ວ່າຂາຢາກເລະນິດຈັກໜ້ອຍ. ມັນຊິອອກແປ້ນໆ ຄ່ອຍອອກຫົກດອກ ເຫັດແນວນີ້. ຕົວໃດອອກຫົກມັນເນົ່າເບິດ ຄົນບໍ່ເຫັນມັນ. ເຊື້ອມັນບໍ່ຫຼາຍເດ້ເນາະ ຄັນເຊື້ອມັນຫຼາຍມັນຊິອອກຫຼາຍຢູ່. ເຊື້ອມັນບໍ່ຫຼາຍ ອອກສັງດິນຫັ້ນນະ ອອກສັງດິນ ອອກສັງທ້າຍ ປີໜ້າຈັ່ງພໍ້ກັນໃໝ່ ປະມານນີ້. ຍ່າງມາເຈີແບບນີ້ ພໍຢາກຮ້ອງຄັບປ່າພີ່ນ້ອງເອີຍ. ປາດໂທ້ ພີ່ນ້ອງເອີຍ ພໍຢາກຮ້ອງຄັບປ່າໂລດ ຄືໂພດຄືໂພແທ້ແຫຼະ. ປາດໂທ້ ເຫັດພີ່ນ້ອງເອີຍ ເຫັດ ເບິ່ງດູ ເຫັດເຜິ້ງພີ່ນ້ອງເອີຍ. ຢ້ານແຕ່ມັນເນົ່າກ່ອນຫັ້ນແຫຼະ ຢ້ານແຕ່ມັນເຖົ້າກ່ອນ. ໂອ້ໂທ້ ງາມອີ່ຫຼີເດ້ ໂອ້ໂຫ ເຫັນບໍ່? ງາມແຮງ ແຕ່ຢ້ານແຕ່ມັນເຖົ້າກ່ອນຫັ້ນແຫຼະພີ່ນ້ອງເອີຍ. ລຸ້ນນຳກັນມັນຊິເຖົ້າຫຼືບໍ່ເຖົ້າ. ເອົ້າ ຍັງລອດພີ່ນ້ອງ ຍັງແຂງຢູ່ ແຂງໂປກເລີຍ. ດອກນີ້ເດ້ ເອົ້າ ຍັງກິນໄດ້ຢູ່ສ່ຳນີ້. ດອກນີ້ເປັນໃດ ເປັນໃດດອກນີ້? ເອົ້າ ຍັງລອດຢູ່ນີ້ ຫັກແລ້ວ. ປາດ ແຖວອອກກັນນະ ຄັກອີ່ຫຼີພີ່ນ້ອງ ລຽນໆກັນຢູ່. ເຫັດເຜິ້ງນີ້ ບໍ່ຄິດວ່າຊິມີໂມເມັນນີ້ນະ ເກັບເຫັດເຜິ້ງນີ້ນະ ເກັບເຫັດເຜິ້ງເດືອນ 12 ນີ້ນະ ບໍ່ຄິດວ່າຊິມີແບບນີ້ພີ່ນ້ອງ. ຝາກກົດໄລກົດແຊແດ່ເດີພີ່ນ້ອງ ມາຜູ້ດຽວມື້ນີ້. ຄັນມາມື້ອື່ນແມ່ນເຖົ້າເບິດ ກິນບໍ່ໄດ້. ແຕ່ມາຕອນນີ້ກໍຖືຍັງວ່າໂອເຄຢູ່ ເສຍຫາຍບໍ່ຫຼາຍດອກພີ່ນ້ອງ. ເສຍຫາຍດອກດຽວນີ້ ດອກນີ້ເລະ ນີ້ເລະເລີຍດອກນີ້ ເປັນເຊື້ອມັນປີໜ້າ. ດອກນີ້ຍັງແຂງປົກຢູ່ ດອກນີ້ກໍ ນີ້ຍັງຢູ່. ຕົວຢ່າງມາຕັ້ງລຽນໃສ່ຫຼາຍພີ່ນ້ອງເອີຍ ບໍ່ຄິດວ່າຊິເຈີແບບນີ້. ຕັ້ງລຽນກັນໃສ່ຫຼາຍຢູ່ນະນີ້. ອອກຕາມຕົ້ນໝາກແອ້ນີ້ ມັນມັກອອກເຫັດຫັ້ນນະ. ກໍບໍ່ເຄີຍເກັບຈັກເທື່ອແຖວນີ້ພີ່ນ້ອງເອີຍ. ພີ້ໆ ປາດໂທ້ ດອກນີ້ແຮງໃຫຍ່ພີ່ນ້ອງເອີຍ. ແມ່ນແຕ່ເນົ່າເດ້ ຢ່າຟ້າວເນົ່າເດີ. ຈັບມັນກ່ອນ. ປາດໂທ້ ຍັງລອດຢູ່ພີ່ນ້ອງ ຍັງລອດຢູ່ ຍັງລອດຢູ່ ຍັງແຂງປົກຢູ່. ໂອ້ ຫາເບິ່ງຄັກໆກ່ອນເດີພີ່ນ້ອງ. ປ່ານີ້ອອກຫຼາຍ ເດີ່ນເປັນແປນນີ້ອອກຫຼາຍອີ່ຫຼີພີ່ນ້ອງ. ໂອ້ ໂຕນີ້ແຂງປົກເລີຍພີ່ນ້ອງເອີຍ ແຂງໆເລີຍໂຕນີ້. ນີ້ໆ ເຮົາແນມເຫັນທາງໃນພີ້ ປາດພີ່ນ້ອງ ສອງດອກງາມໆເລີຍ ສອງຫຼືສາມອັນນີ້. ປາດເທີ ຄືມາງາມແທ້ນີ້. ງາມອີ່ຫຼີນີ້ນະ ງາມອີ່ຫຼີພີ່ນ້ອງ. ເບິ່ງດູ ປາດ ຖ້າອອກຫັ້ນນະ ໂອ້ຍ ມາງາມແທ້ນີ້ນະ. ປາດໂທ້ ພີ່ນ້ອງ ບໍ່ໄດ້ຂີ້ຕົວະເດີພີ່ນ້ອງເອີຍ ເຫັດອອກເດີ. ຕອນນີ້ວັນທີ 11 ເດືອນ 11 ພີ່ນ້ອງເອີຍ ບໍ່ໄດ້ຂີ້ຕົວະ ມັນອອກຈິງໆ ມັນຄືຄວາມຈິງ ບໍ່ໄດ້ຝັນໄປ. ເຫັດອອກລະດູນີ້ມັນຊິບໍ່ຍືດຍາວເດ້ພີ່ນ້ອງ ອອກແລ້ວກໍອອກພ້ອມກັນ ແລ້ວກໍຄືຈົບ ແລ້ວກໍຈົບໄປເລີຍ ມັນບໍ່ມີເຊື້ອຫຼາຍເດ້ ອອກພ້ອມກັນ ເນົ່າກໍຄືເນົ່າເບິດ ຈົບໄປເລີຍ ປະມານນັ້ນ. ເຫັດເຜິ້ງອອກຍາມນີ້ ຖ້າຝົນບໍ່ຕົກກໍບໍ່ໝັ້ນໃຈວ່າຊິອອກບໍ່ ອອກກໍອອກບໍ່ຫຼາຍ ແຕ່ນີ້ຝົນຕົກມັນກໍເລີຍເພີ່ມຄວາມຊຸ່ມຂຶ້ນມາ ມັນກໍເລີຍອອກຫຼາຍ. ຍ່າງມາເກືອບຢຽບ ຈັກເຫັດຫຍັງ ພີ່ນ້ອງ ມາເບິ່ງນຳກັນ. ເຫັດເຜິ້ງ ເຫັດເຜິ້ງຫຍັງເດ້ ເຄີຍເຫັນຢູ່ບໍ່? ເຫັດເຜິ້ງ ຊິກິນໄດ້ຢູ່ດອກ. ເຫັນອອກດອກດຽວຢູ່ ແຕ່ວ່າເຄີຍເກັບປະຈຳຢູ່ແຖວປ່ານີ້. ສົງໄສມາມື້ເຊົ້ານີ້ ນ້ອງເນີຍກັບແມ່ນ້ຳເພິ່ນອາດຊິມາແລ້ວເຊົ້ານີ້. ແຖວນີ້ມັນກໍອອກຄືກັນພີ່ນ້ອງເອີຍ ເຫັດກໍອອກຄືກັນແຖວນີ້ກໍ. ໂອ້ ມາປ່າກໍຫິວນ້ຳບາດນີ້ພີ່ນ້ອງເອີຍ ລືມຫາຍນ້ຳມາ ຫິວນ້ຳຕິເຈົ້າ ຍ່າງໄປຍ່າງມາວ່າຫິວນ້ຳ. ຊິໄດ້ເມືອແລ້ວລະ ບໍ່ໄຫວແລ້ວ ຫິວນ້ຳແລ້ວ. ເຫັດອີ່ຫຍັງພີ່ນ້ອງ ຫງາຍທ້ອງຢູ່ນີ້. ອໍ ມັນດອກໃຫຍ່ແທ້ ມັນເຖົ້າ. ອໍ ໂຕເຫັດເຜິ້ງທີ່ເຮົາເກັບຫັ້ນແຫຼະ ເຜິ້ງໃຫຍ່ນີ້ ເຖົ້າລະ ຫງາຍທ້ອງຢູ່ນີ້ເລີຍ. ເຫັດເຜິ້ງໃຫຍ່ ອອກດອກດຽວຊະດ້ວຍ. ມັນອອກແຕ່ມື້ສອງມື້ຄືນຫຼັງ ບໍ່ມີໃຜຂຶ້ນມາເລາະເດ້ເນາະ ບໍ່ມີໃຜມາຫາມັນ ກໍເລີຍເນົ່າ. ແຖວນີ້ກໍເອົາອອກກໍໄດ້ ເອົາມາເກັບ ເຫັນບໍ່ ຂ້າມຝັ່ງ ທາງນີ້ອອກຢູ່ແລ້ວ. ຍັງເຂົ້ານ້ອງນ້ຳເກັບໄປມື້ເຊົ້າແຖວນີ້ແຫຼະ. ແມ່ນບໍ່ເດ້? ນີ້ແມ່ນອີ່ຫຼີພີ່ນ້ອງ ຈົນຫ່ຽວລະ. ເຫັດເຜິ້ງ ເຫັດເຜິ້ງ ອາດຈະເຫຼືອທີ່ເຂົານ້ອງເນີຍເກັບເຊົ້ານີ້ ເຫຼືອດອກດຽວ ດອກນ້ອຍ ມັນຫາກະໃຫຍ່ນະເບິ່ງ. ລ່າສຸດພີ່ນ້ອງເອີຍ ປີທີ່ແລ້ວນີ້ເກັບເຫັດລະໂງກເດືອນ 12 ຢູ່ນີ້ແຫຼະ ເຫັດລະໂງກບານ ສີ່ດອກ ສີ່ດອກບານໆ ປີທີ່ແລ້ວໃຜຈື່ນີ້ ປີນີ້ຍ່າງມາເບິ່ງອີກພີ່ນ້ອງ ເຈີອີກພີ່ນ້ອງເອີຍ ອອກຄືເກົ່າ ອອກຄືເກົ່າຄືເດີມ ນີ້ກຳລັງເປັນຈູມເລີຍນີ້ ອອກໃໝ່ໆນີ້ ເຫັນບໍ່? ໃໝ່ໆເລີຍ ນີ້ ຈູມເຫັດລະໂງກນະ ເຫັນບໍ່? ນີ້ໄຂ່ໜຶ່ງຢູ່ນີ້ ນີ້ໄຂ່ໜຶ່ງນີ້ ເຫັນບໍ່? ເຈີຈົນໄດ້ນະ ເຫັດລະໂງກ ປີທີ່ແລ້ວນີ້ນະ ເດືອນ 12 ແຫ້ງໆນະ ຂ້າຂຶ້ນມາຫາເຫັດນະ ມາໄດ້ຢູ່ນີ້ສີ່ດອກ ແຕ່ວ່າປີນີ້ອອກສອງດອກ ຫຼືວ່າບໍ່ທັນອອກບໍ່? ໄຂ່ມັນໄປນຳ ປີທີ່ແລ້ວນີ້ເກັບແຖວນີ້ແຫຼະ ແຕ່ສີ່ດອກກໍອອກໝ່ອງເດີມນີ້. ເຫັດລະໂງກນີ້ມັນກະຈື່ເດືອນອອກເດີ ຮອດຍາມອອກໂລດ ມັນຍັງຊຸ່ມໆຢູ່ ຊຸ່ມໆເລີຍ ເຫັນບໍ່? ມັນກໍຈະອອກແຕ່ໝ່ອງດຽວນີ້ແຫຼະ ເພາະວ່າມັນເຄີຍອອກເດືອນ 12 ຢູ່ນີ້ ປີທີ່ແລ້ວແຫ້ງໆ ພາກັນມາກໍຍັງໄດ້ເສີຍ. ປີນີ້ເລາະມາສ່ອງເບິ່ງເພິ່ນໄດ້ ໄດ້ຄືເກົ່າ. ຊິກັບລົງເມືອແລ້ວພີ່ນ້ອງ ເຫັດລະໂງກກໍໄດ້ບັດນີ້ ເອົ້າ ສອງດອກ ໝານເກີນ. ເຮືອນແລ້ວພີ່ນ້ອງ ເຫັນເຫັດຫຍັງລູກ? ຈັບໄປປ້າລຸງເບິ່ງດູ ເຫັດຫຍັງ? ເຫັດລະໂງກ. ອ້າວ ເຫັນເຫັດລະໂງກບໍ່? ເຫັດລະໂງກລູກ. ເຫັດຫຍັງ? ເຫັດຫຍັງ? ນີ້ພີ່ນ້ອງເອີຍ ພໍ່ດູເຫັດຫຍັງ? ເຫັດລະໂງກວ່າຊີ້ ພໍ່ດູເຫັດລະໂງກ. ເມື່ອຕອນເຊົ້າມາຊິໄປເອົາເຫັດ ເອົາປາລິດ ເອົາເຂົ້າເດີ ເອົາເຂົ້າແລ້ວກໍບັກກ້ວຍໂຕ ມັນ ຢາກເລະນະ. ງາມເສີຍແມ່. ຈະໄປໄດ້ໃສນີ້ນະ? ແຖວນັ້ນແຫຼະ ແຖວບ່ອນຂ້ອຍເກັບນະ. ຂ້າງຮົ້ວລົງໄປ ຂ້າງຮົ້ວຄອກງົວເຂົາ. ຫວ່າງເທິງນີ້. ອັນນີ້ເຈົ້າຈື່ຢູ່ບໍ່? ເຈົ້າວ່າຊຸມເຮົາເກັບ ຕົ້ນຈິກນະ ຊຸມເຮົາເກັບປີທີ່ແລ້ວ ຮອບສຸດທ້າຍສີ່ດອກ ເກັບໄດ້ໃສ? ຂ້ອຍກໍຫາຢູ່ໃນຫັ້ນນະ ບໍ່ມີບໍ່? ເກັບຮອບສຸດທ້າຍສີ່ດອກ ປີທີ່ແລ້ວນີ້ແຫ້ງໆ ທີ່ດອກບານສີ່ດອກ ຊຸມເຮົາເກັບ. ຂ້ອຍກໍຫາໃນຫັ້ນນະ ນັ້ນແຫຼະ ຢູ່ໃນຫົວໂພນນະ. ໂອ້ ເຫັນຢູ່ວ່າຊຸມຂ້ອຍຫາແຕກແຕນໄປເທື່ອນະ ຈັກມາຂວດມາຫຍັງ ໄດ້ໄຂ່ມັນນຳ. ມີໄຂ່ມານຳອີກ ໄຂ່ໜຶ່ງ. ອຸ້ຍ ງາມເດີ ດອກນີ້ມັນຕຸກປຸກຕິກປິກຢູ່ເນາະ. ເອົາໃຫ້ປ້າລຸງເບິ່ງດູ ໃຫ້ຍົກ ຍົກ ຍົກ ຍົກ. ເອົາລົງມາ ອັນໂຕດຳໆນະ. ເອົາໄວ້ລູກ ອັນນີ້. ພໍ້ກັນໃໝ່ພີ່ນ້ອງ ຂອບຄຸນຫຼາຍໆທີ່ເຂົ້າມາຮັບຊົມ. ໄດ້ເສີຍ ຄິດວ່າບໍ່ໄດ້ ຈົນເມື່ອຍ ຕາເວົ້າແຫວ່ງໆຢູ່. ນີ້ເດ້ ນີ້ແຮງງາມ.